መዝሙር 121። ተፈሣሕኩ እስመ ይቤሉኒ ቤተ እግዚአብሔር ነሐውር፣ ወቆማ እገሪነ ውስተ አዕጻድኪ ኢየሩሳሌም። ኢየሩሳሌምሰ ሕንጽት ከመ ሀገር እለ ከማሃ ወኅቡረ ምስሌሃ፣ እስመ ህየ ዐርጉ አሕዛብ ሕዝበ እግዚአብሔር ስምዐ እስራኤል ከመ ይግነዩ ለስምከ እግዚኦ። እስመ ህየ አንበሩ መናብርቲሆሙ ለኰንኖ መናብርተ ቤተ ዳዊት ወተዜያነዉ ዳኅናሃ ለኢየሩሳሌም ወፍሥሓሆሙ ለእለ ያፈቅሩ ስመከ። ይኩን ሰላም በኃይልከ ወትፍሥሕት ውስተ ማኅፈደ ክበዲከ። በእንተ አኀውየ ወቢጽየ ይትናገሩ ሰላመ በእንቲአኪ። ወበእንተ ቤተ እግዚአብሔር አምላኪየ ኀሠሥኩ ሠናይተኪ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።